ଦେଖି ପାରୁଥିବେ ଦର୍ଶକ ବନ୍ଧୁ, ମୋର୍ ବଡ଼ମା ଜନେ ଆମର୍ ଗୁରୁଣ୍ଡା ଗାଁରେ ସେ ତାପରେ ଭତ୍ତା ନି ପାଇବାର୍ ବହୁତ ଦିନ ହେଲାନ, ଆର୍ ସେ ହଇରାଣ ହଉଛନ୍। ଯେତେ ଜାଣା କଲେ ବି କାଣା ଯେନ୍ କାଗଜ ପତର କରସନ୍ ବେଲେ ସେ ଭତ୍ତା ନି ପାଇବାର୍। ଆଉ ଇ ଆଧାର କାର୍ଡ, ଭୋଟ କାର୍ଡରେ ତାକର୍ ବୟସ ହେଇକରି ଅତକା ହେଇଗଲାନ। ଆରୁ ଇଟା 3 ତାରିଖ 4 ମାସର 1962 ନୁ ତାକର୍ ଜନମ ଏ। ଆଚ୍ଛା ବଡ଼ମା, ତମକୁ ଅନୁମାନିକ କେତେ ବରଷ ହଉଥିବା ନ? କେତେ କହେମି? କେତେ ହେଇଥିବା ନ ତମକୁ? ତମର ଅନୁମାନିକ କେତେ ହେଇଥିବା ନ ବବା? ମୋର୍ ବଡ଼ମା କେ? ହେଇଥିବା ନ। କେତେ? 65 କହୁଥିଲ କାଏଁ? 65, ହଁ। 65 ବରଷ ପାଖାପାଖି ହେଲାନ। 65 ବରଷ ପାଖାପାଖି ହେଲାନ। ଇଟା ତ ଅନୁମାନିକ ଏ। ଅନୁମାନିକ। ଇଥି ବି ହେଇଗଲାନ। ଇଥି ବି ହେଇଗଲାନ। ଯ ବଡ଼ମା, ଇ ଅନଲାଇନ କରି ଯାଇଥିଲ? ହଁ, ଯାଇଥିନି। କେନକେ? ଡୁଙ୍ଗରିପାଲି। ଆଉ ବ୍ଲକ? ବ୍ଲକ କେ ନି ଇଥାନ କେ। ହଁ, ହଁ, ହଁ। ହମିଦ କେ ଦିଆ ହେଇଛି। ଆରୁ ସରପଞ୍ଚ କହେଲ ନ? ହଁ। ସରପଞ୍ଚ କହିଛ ବବା? ହଁ। ଏଁ? ହଁ। ତମେ ଭତ୍ତା ପାଏସ ତ? ହଁ, ମୁଇଁ ପାଏସି। ମୋର୍ ବଡ଼ମା ଖାଲି ନି ପାଏବାର୍। ନି ପାଏବାର୍। ଆଉ ଅନଲାଇନ ସବୁ କରିଛ, ସରପଞ୍ଚ କେ ବି କହିଛ? ହଁ, ଆର୍ ଦସ୍ତଖତ କରାହେଇଛି। ଆଉ? ଆର୍ ବି ଦସ୍ତଖତ କରାହେଇଛି। ହଁ, ଆଉ ସବୁ କାମ କରି କରି କେତେ ଦିନ ହେଲାନ ଏଟା କରବାରଟା? 2 ବରଷ। 2 ବରଷ ହେଇଗଲାନ। 2 ବରଷ ହେଇଗଲାନ। ଦେଖି ପାରୁଥିବେ ଦର୍ଶକ ବନ୍ଧୁ, ଆଉ ଭତ୍ତା ନି ପାଏବାର୍। ଇ ଜାଗାଟା ହଉଛେ ଗୁରୁଣ୍ଡା ଗାଁ, ମିଠାପାଲି ପଞ୍ଚାୟତ, ପାଇକମାଲ ବ୍ଲକ, ବରଗଡ଼ ଜିଲ୍ଲାରେ। ଆଉ କେନ୍ତା ସମସ୍ୟା ମାନେ ଅଛେ, ଆହୁର୍ ବି ସମସ୍ୟା ମାନେ ଅଛେ। ତ ମୋର୍ ବଡ଼ମା ଭତ୍ତା ନି ପାଏବାର୍, ଯେହେତୁ ସରକାର ଦଉଛେ ପଏସା ବୋଲିକରି ଗୁଟେ ଆଶା ଏ। ଯଦି ଲୋକ୍ ଜିଇଁଥିବାର୍ ତକ୍ ଯଦି ପଏସା ନି ପାଏବେ ବେଲେ କାଏଁ କାମ ଦେବା? ମରିଗଲେ ପଛେ ପାଏଲେ। ତମେ ଇହାଦେ କେତେ ଦୁଃଖ ଅଛ ବଡ଼ମା? ହଁ, ହେଟା ପଛେ ମୁଇଁ ଦୁଃଖ ପାଉଛେଁ, ପଛେ ପାଏମି ଯେ କାଁ କରମି ଆଉ? ହଁ। ତ ତାକର୍ ତ ବୟସ ହେଇଗଲାନ, ସେମାନେ ଭତ୍ତା ପାଏବାର୍ କଥା ବୋଲିକରି କହୁଛନ୍। ଆଉ ସେଥିର୍ ଲାଗି ସରକାର ଧ୍ୟାନ ଦେବାର୍ କଥା, ଇ ଅଞ୍ଚଳର ନେତାମାନେ ଧ୍ୟାନ ଦେବାର୍ କଥା, ଆଉ ଇନର୍ ପ୍ରଶାସନ ସବେ ଧ୍ୟାନ ଦେଇକରି ଆଉ ଯେ ଭତ୍ତା ପାଏବାର୍ ଯୋଗ୍ୟ ଏ, ତାହାକେ ସାଙ୍ଗେ ସାଙ୍ଗେ ଭତ୍ତା ଦେବାର୍ କଥା। ଦେବାର୍ କଥା। ତମେ ଅନଲାଇନ କରି ଦଉଛୁଁ ବୁଆ, ଆଏଜ୍ ହେବା, କାଏଲ୍ ହେବା ବୋଲିକରି ଠକି ଦଉଛନ୍। 2 ବରଷ ହେଇଗଲା ହେନ୍ତା କରି। ହେଁ? ପାଇକମାଲ ଅଞ୍ଚଳରେ କେଡ଼େ କେଡ଼େ ବଡ଼ ବଡ଼ ନେତା ଅଛନ୍। ହେଁ? ତଥାପି ଭତ୍ତା ଲୋକ୍ ନି ପାଏବାର୍ କି ଆର୍ ବି କେତେ ସମସ୍ୟା ଥିବା, ଯେନ୍ ସମସ୍ୟାଟା ମୁଇଁ ନଜରକେ ପାଏସି, ସେ ହିସାବେ ମୁଇଁ ଭିଡିଓ ବନାସି, ପ୍ରସାଦ ମହାଦେବ ସୋସିଆଲ ମିଡିଆରେ ଆପଣମାନଙ୍କୁ ମୁଇଁ ବତାସି। ହଁ ବଡ଼ମା, ଯ, ବବା ଧର, ଇଟା ତମର ଆଧାର କାର୍ଡ, ଭୋଟ କାର୍ଡରେ ବି ଇଟା ଦେଖ, ତମ ବୟସ ହେଇଗଲାନ, ଇଥି ବି ବୟସ ହେଇଗଲାନ, ହେଲେ ଅନୁମାନିକ ବୟସ ତ ଆଗ କାଲର ଲୋକ୍, ଇଟା ଅନୁମାନିକ ବନା ହେଇଛେ। କେନ ତମର ଜନମ ତାରିଖ ଅଛେ, ମୋର୍ ମା ବୁଆଟା ବି ହେନ୍ତା ଏ। ତ ମୋର୍ ମା ବୁଆ ଭତ୍ତା ପାଉଛନ୍, ତ ବବା ହେନ୍ତା କଥା ଏ, ତମେ ଯ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆଉ ମୁଇଁ କାଣା କହେମି, ଆପଣ ଦେଖି ପାରୁଥିବେ, ମୋର୍ ବଡ଼ମା ଜଣେ ଭତ୍ତା ନି ପାଏବାର୍, ଯେନ୍ଟା ମୁଇଁ କହେଲି, ଗୁରୁଣ୍ଡା ମିଠାପାଲି ପଞ୍ଚାୟତ, ବରଗଡ଼ ଜିଲ୍ଲା, ଆମର୍ ପାଇକମାଲ ବ୍ଲକରେ। ତ ଇ ସରକାର ସତ୍ କହେବାର୍ କେ ଗଲେ ମୁଇଁ କହୁଛେଁ, ପ୍ରସାଦ ମହାଦେବ କହୁଛେଁ, ଇ ସରକାର କେ ସତ୍ କଥା କହେଲେ, ଇ ସରକାର ଯେନ୍ ହେଇଛେ, ଇଟା କାଣା ସୁଭଦ୍ରା ପଏସା ଦେଇକରି ତାର୍ ନ ପଏସା ନି ନ କେଁ, ଯେ ପଏସା ଦେଇ ନି ପାରବାର୍ ଇ ସରକାର, ହେଁ? ଇ ବିଜେପି ବାଲେ କହୁଥିଲେ ଯେ ବିଜେଡି ସରକାର ଥିଲା ବେଲକେ ତମେ ମଦୁଆ ସରକାର ବୋଲିକରି ତାକର ଭୋଟର ମାନେ ବି କହୁଥିଲେ, ତାକର ନେତା ଗୁତା ମାନେ ବି କହୁଥିଲେ, ମୁଇଁ ଶୁନିଛେଁ। ଆର୍ ଇ ସରକାର ବି ତ ମଦୁଆ ସରକାର, ଇ ବି ତ ମଦ ବିଚୁଛେ। ଆରୁ ଲୋକ୍ ଦୁଃଖେ ଅଛନ୍, କିଏ ଭତ୍ତା ପାଇବାର୍ କଥା, ନାନାଦି ସମସ୍ୟା ଅଛେ, ଯେନ୍ଟା କି ମୋର୍ ହାତେ ବବା ବଡ଼ି କହେଲେ ବୋଲିକରି ସେ ଭିଡିଓ ମୁଇଁ ବନେଇ ଦଉଛେଁ। ଆର୍ ବି କେତେ ନି କେତେ ସମସ୍ୟା ଅଛେ। ପ୍ରକୃତରେ ମୁଇଁ କହେମି, ଇ ସରକାର ଗୁଟେ ଅପାରଗ ସରକାର ଏ, ଇ ସରକାର କିଛି କରି ନି ପାରେ, ଖାଲି ଭାଷଣ ମାରି ସରକାର ପାର୍ଟି ଆନି ମାନେ, ଆର୍ ଯେ କହେବା ତାହାକେ ଇମାନେ ବିରୋଧ କରୁଛନ୍। ହେଲେ ଇଟା ସତ୍ କଥା ଏ। ଭତ୍ତା ବି ପାଉଛନ୍, ସୁଭଦ୍ରା ଯୋଜନା ବି ପାଉଛନ୍। ହଁ। ଅଧା ଲୋକ୍, ଆମେ କିଛି ନି ପାଇବାର୍। ହଁ, ହଁ। ହଁ। ତ ଆପଣମାନେ ଇଟା ବିଚାର କରୁନ୍, ଆର୍ ଭିଡିଓକେ ଦବାଇକରି ସେୟାର କରୁନ୍ ଦର୍ଶକ ବନ୍ଧୁ, ଯେନ୍ତା କି ମୋର୍ ବଡ଼ମା ସାଙ୍ଗେ ସାଙ୍ଗେ ଭତ୍ତା ପାଇ ପାରବେ। ଆର୍ ସରକାରକେ, ପ୍ରଶାସନକେ ମୁଇଁ ଅପିଲ କରୁଛେଁ ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ ଯେ ଅନଲାଇନ କରିକରି ଯୁଗ ହଇରାଣ ନି କରୁନ୍, ଯେ ଯୋଗ୍ୟ ଏ ତାହାକେ ସାଙ୍ଗେ ସାଙ୍ଗେ ଭତ୍ତା ଦିଆଯାଉ। ନାଇଲେ ମରିଗଲେ ଜୀବନ ଗଲେ ଭତ୍ତା ପାଇଲେ କାଏଁ ଲାଭ? କାଏଁ ଲାଭ ଦେବା ପଛେ ପାଇଲେ ଆରୁ? କି ଠିକ୍ ନି ସେ ବଡ଼ମା? ହଏ। ତ ବୁଆ, ଠିକ୍ କହେଲି କି ନି? ହଁ, ଠିକ୍ କହେଲୁ। ନୂଆଖାଇ ଜୁହାର। ନୂଆଖାଇ ଜୁହାର ବେଟା।